ଯେନ୍ ଜାଡ଼ ଲାଗୁଛେ ଯେ କାଣା ରେ, କାର୍ତ୍ତିକ ପୁନି ଯେ ପରଦିନେ କେନ୍ତା କରି ହେସି ଯେ, ଜାଡ଼ ତ ଲାଗୁଛେ, କେନ୍ତା ଗାଧି ହେବା ଯେ। ସେ ରାଜ କେନ୍ତି ଅଛେ ଯେ ସେ ଖୁଜବି ହେଟାକେ। ବହୁତ ଜାଡ଼ ଲାଗୁଛେ ବୋ। ଘର ଲୋକକେ ସ୍ୱେଟର ଗୁଟେ ଘିନତେ କହେଲେ ନି ଘିନଛ। ଓ ପାଗଲ ଘର ଲୋକ ଆନବୁ। ଏ ନିକଲା, ଜାଡ଼ ଲାଗୁଛେ। ଦିନେ ତ କାର୍ତ୍ତିକ ପୁନି ହେଗା। ସେ ଗାଧଉଛେ କି ନି ଗାଧୁଆ ଯେ ଦେଖ, ଜାଡ଼େ ତ ମତେ କେନ୍ତା ଲାଗିଗଲାନ ଏଖନୁ। ଗାଧତି କି ନି ଗାଧତି ମନେ ହେଲେ ଗୋଡ଼ ହାତ ଧୋଇ କରି ହେଲେ ଭାଗବା କଲେ କା। ତ ସେ ଶିବାନୀକେ ଗଲେ ହେତା ବୋ, ଗାଧଉଛେ କି ନି ଗାଧୁଆ ଯେ ଦେଖବି। ନା ବୋ, ହଁ? କାର୍ତ୍ତିକ ଆଇଲା ତ, କେତେ ଗାଧୁଆ? ଏ, ହେର୍ ତ କହୁଛେ, ପଖାଲ ଖାମା ଘୁରା, ଗାଧେଇ ଯିମା ଘୁରେ। ଗୋଡ଼ କଥା କବ। ଗାଧୁଆର କଥା ନି ଲାଗୁ। ନି ଲାଗୁ। ଏ ଦେଖ, ପଖାଲ ଖାମା ଘୁରା, ଗୋଡ଼ ଧୋଇମା ଝୁରେ। ହଁ, ହେନ୍ତା କହୁଛୁ କି ନି? ଗାଧୁଆ କଥା କହି ଦଉଛୁ ଯେ। ଯେ କାଁ କରବୁ, ଜାଡ଼ ଲାଗୁଛି, ତୋର ସୁଟର ସୁଟର ତେ ଘିନଲୁ ନ କି ଯେ? ବୋଲେ ତ ପଇସା ନି ନ ପଡ଼ବ, ମୁଇଁ ଘର ଲୋକ ବି ପଇସା ନି ଦେଲେ ବୋ। ଏ ମୁଇଁ ହିଟେ ଦେଇଛି, ଏକାଠି ପିନ୍ଧୁଥିଲି ଇଟା। ପିନ୍ଧୁଥିଲୁ କେଁ? ବୋଲେ କେନ୍ତା କର୍ମା, କାର୍ତ୍ତିକ ତ ପରଦିନେ। ମତେ ଲାଗୁଛି ଇଟା ଗାଧି ନି ପାରବୁ। କେନ୍ତା କର୍ମା ଦେ? ଡୁଙ୍ଗା ଡୁଙ୍ଗି ଘିନମା ରେ। ହଇ ଯେ ଘିନମା। ଘିନବୁ। ସରଗି ପତର ଥିବା କାଜେ ଖୁରଲା ଟିପି ପକାମା ଆଉ ସନ୍ତା ଉଠି। ଠିକ୍ କହିଲୁ ତ, ହେ, ଚକନି ଗୁଟେ ଘିନି ଆନମା। କିଏ ଆଉଛ ମତେ ଭୁଲେ ଦବ ନହେଲେ। ହଁ। ହେନ୍ତା କର୍ମା, ର, ଟିକେ ଭାବି ଦେ, କାଣା କର୍ମା ଯେ। ଟିପି ପକାମା ନା। ପାପ ନି ହୁଲେ ଯିବୁ। ପାପ ତ ହେଟା ନି ହୁଲେ ଗଲେ କେନ୍ତା କର୍ମା? ନା, ଖୁରି ଖୁରା ଟିପି ପକାମା। ଖୁରି ତ ଦେବୁ ବୋଲେ କେନ୍ତା କରବୁ ହେଟା? ଆଉ ଭୁଲେ ମା। ନତ କେ ଆସିକିରି? ହଁ। କେନ୍ତା ଥିବି ତା ପଛେ? ଥିବୁ ଫେର୍ ଅଧା ଘରେ ରହିଯିବା ନା ବୋ। ଏ କହି ନତ କେ ଆମା। ନତ କେ ଆବୁ କେ ଆବୁ ହେତେ ସକାଲୁ ସକାଲୁ। ସକାଲୁ ନି ବୋ, ରାତିର୍ 4 ବଜେ ଆସଲେ ଦିନର୍ 4 ବଜେ ଆମେ ଆମା। ଓହୋ, ଠିକ୍ କହିଲେ, ଠିକ୍ କହିଲେ। ଦିନର୍ 4 ବଜେ ଆମା ଧୁଇ ପକାମା ନା ଆବୁ। ଆଉ କେ ଦେଖିବୁ କାବା ହେଲେ? ଆମା ଚୁଚୁରା ବଗି କର୍ମା, ଗଣା ଧୁଇକିରି ପଲାମା। ଠିକ୍ ଅଛେ ତେବେ। ଯେ କିଛି ଯୁଗାଡ଼ କରିଥିବୁ? କର୍ମା, ଦୁଇଟା କର୍ମା, ଏଖେନ୍ ଭାବମା। ଫୁଲ ଫୁଲା ପତର ଭିତରେ। ଭାବମା ଟିକେ ଏଖେନ୍। ତୁଇ ଭାବ, ତୁଇ ଭାବ, ଭାବ। କାଟବେ। ଏନେ ଭାବଲେ କାମ ନି ଦିଏ, ଯୋ ହେନେ ବସମା ନା ତୋରା ଥିକା। ଏ ନି ବି ଆବା, ମଶା ଚାବି ଦଉଛ ନା, ବୋ ହେନେ ବସମା ଯୋ। ଚଲ, ଚଲ, ଜାଡ଼େ ମଶା କରା ବି ଅଧା ହେଇଗଲେ ନା, ନା, ଗା। ଚଲ, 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 ତୁରା ଲାଗି। ଇନେ ବସୁ, ଇନେ ବସୁ, ଇନେ ବସୁ, କାନ କେ ଯିବୁ? ବୋଲେ ନା ବୋ। ସେ ଡୁଙ୍ଗା ଡୁଙ୍ଗି କି? ନି ନ ପଇସା। ପଇସା ତ ନି ନ। ଦେଶୀ ଯୁଗାଡ଼ କରୁଁ। କେନ୍ତା? ସରଗି ପତର ଟିପି ପକାମା ଚକନି ଗୁଟେ। ଏ ବୋ, ଚଲ, ବୁଲେ। ନା ବୋ। ହାଁ? ଘି ଦେଖିଲେ ସନ୍ତା ତ କେନ୍ତା ହେବା ବୋ? ବାବା, ଘି ଟିକେ ଦେନି ପରେ ନଡ଼ିଆ ତେଲ ଦେଇଦେମା। ନଡ଼ିଆ ତେଲ? No, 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 no. ହଁ, ନଡ଼ିଆ ତେଲ ଦେମା ଯେ। କେ, ଇ ଜୁରେ ଧୁଇମା, ସେ ଜୁରେ। ହେ, ବାବା, ସେ ବ୍ରିଜ ରେ। ସାଇକଲ ଥି ଯିମା ନା ବୋ? ହଁ। ସାଇକଲ ଥି ଯିମା। ଏଟା ସବୁ ଦେଖି ଦୁଖା ପକାବି, କାଣା ଦେଖିଛୁ? ବ୍ରିଜ ରେ ଭଉଣୀ କେ। ହେଦି କିହେ ନି ଜାନବୁ, ହେଦି ଯିମା। ସାଇକଲ ଥି ଯିମା। କାହିଁ ଯୁଛ କହି ପଚରା, ହଗି ଯୁଛ କହେମା। କାଲ୍ ଫେର୍ ପଡ଼ମା ନେ? ଯା ତୁଇ। ହଁ। ଏଇ ରାଜ, କେତେ ଖନ୍ ଆଏବା ବୋ ଥିବୁ ଏନେ କହିଛେ। ଗୁଣା ଦୁଇ ମା କହେଲା କି ଗାଲମା କହେଲା ଯେ କେତେ ଖନ୍ ଆଉଛେ ଯେ। ଆଏବା ନ ମୁଇଁ ଥିସି ନେ ବଇଥିସି, ଆସୁ ଆରାମ ସେ ଆସୁ। ନା, ମୁଇଁ ଏନେ ବସିଛୁ। ସେ ବୋତଲ, ବୋତଲ ଖୋଜମା? ହଁ। ହଁ, ଦେ ବୋତଲ ଦେ, ମୋର୍ ଚୁତଲ। ଇୟା, ଖେଲ ବୁଢ଼ୀ। ଚଲ, ତୁମେ ଯିମା କାର୍ତ୍ତିକ ଗାଧି। ଚଲ, ଚଲ, ସାଇକଲ ଧର। ଜଲଦି ଯିବା ଟିକେ ଯୋଉ। ଆନି ଅଛୁ କେ ବୋ। ଆବଲେ ଗାଧମା। ନା, ବୋ, କାଣା କରବେ ନା, ଗୋଡ଼ ହାତ ଧୁଇମା କହିକି ଯିବ। ହଇ ତ ଗୋଡ଼ ହାତ ଧୁଇମା। ବିଲକୁଲ ହାତ ଧୁଇମା ବୋ। ଇନେ ପାପ ନି ହୁଲେ ୟାର, ପାଏନ୍ ନା ଜମିଛେ ଦେଖୁଛୁ କି ନି? ଇ ବୟସ ତ ବହୁତ। ଯୋ ସେ ନଟକେ ଯିମା। 4 ବଜେ ଯିମା, 5 ମିନିଟ୍ ଅଛି, ଯୋ ଜଲଦି। ଚଲ, ଚଲ, ଚଲ। ପହଞ୍ଚି ନା, ବିଲେଇ ଦେଖୁଛି ଆସି। ପହଞ୍ଚି ନା, କେନା ବାଟେ ଠିକ। ଉତୁରମା ନା, କେନ୍ତି, କେନ୍ତି। ଏ ଦେଖିଆ ବେ, ଦେଖିଆ, ଦେଖିଆ। କାହିଁ, କାହିଁ, ପାଏନ୍ ନି ଲଗେଇ ନେବୁ। କେନ୍ କେ ଆସିଲା ବୋ ଇଟା? ଫିର୍ ଅଲଗା ଠାନ୍ ଯେ ଲାଗବା। ଚଲ, ଚଲ, ଇଟା କାମ ନି ବାଜେ, ଇନେ ପାଏନ୍ ନି ଦେଖବାର୍। ଚୁପ୍। ନା ବୋ, କେନ୍ କାଲି ଛୁଛୁଆର ଲାଗେ, ପାଏନ୍ ଟିକେ ନି ଲଗେଇ ନେବୁ। ହଁ ତ ବୋ, ଛେ। ବୋଲେ ତୁଇ ଛୁଛୁଆ ତ ସତରେ ଭାବି ଦଉଛୁ ଗୋ। ଗୋଡ଼ ଧୁଇମା ବୋ। ଇ ନା ଧୁଇ ଦଉନ ବୋ। ଚଲ ଧୁଇମା ଟିକେ ପାଏନ୍, ଚଲ, ଚଲ। କି ବୋ?